আমি তো হরিশ দাসর ভৌণীটি। হরিশ দাসর রক্ত তো রক্ত সমানটি। এতে তোর কেমিতি খসি গলু? সামনে টଙ୍କା 10,000 পাই তু ମୋ ଘର ବସି ଚୋରି କଲୁ। তো ভাই কি 10,000 ମାଗିଥିଲେ তো ଭାଇ ତ ଦେଇନଥାନ୍ତା। ଶୁଣ ପୂଜା, ভুল করেছু তু, দণ্ড ବି ପାଇବୁ ତୁ। ମୋ କଥା ବିଶ୍ୱାସ କରୁନ ଭାଇ, ମୁଁ କିଛି ଭୁଲ କରିନି ଲୋ ଭାଇ। ତୁ ଯୋଉ ଭୁଲ କରିଛୁ ଚୋର ଚଣ୍ଡାଳ ବି ସେ ଭୁଲ କରିବନି। ଚୋରି କରିବୁ, ଭୁଲ କରିବୁ, ଓଲଟି ତ ଭାଉଜ ହାତ ଉଠେଇବୁ। 50 ବାଲ ଖାଇବୁ। ନିଅଲି ଯା এই ব্যাংকটা ঘড়ি ঘড়ি তো 50 বাল পিটো। আরে মরে যাও সেটা মরে যাও। ମୁଁ ଏତେ ନୃଶଂସ ହେଇପାରିବି। ଆଉ ସିଏ ନଣନ୍ଦ ଏଇ ଭାଉଜ ମାରିଗଲି, ମୋ ଭାଉଜର ମୋର ଗୋଟେ ନଣନ୍ଦକୁ ମାରିବି। ହେଇ ତମେ ଆମର ପୋଲିସକୁ ଫୋନ କର। ନାଇଁ, ପୋଲିସ ଉପରେ ଦରକାର ନାହିଁ। ତାକୁ ତାକୁ ମୁଁ ପିଟିବି, ମୁଁ ତାକୁ ମାରିବି, ମୁଁ ତାକୁ ଶାସ୍ତି ଦେବି। तू जदि सतरे तो बड़ भाई हरीश दास को भल पाऊ से गोटे जगार ठिया हेबू, जमा भी हलबुनि। तते तते तो बड़ भाई नियम। What